ግብረ ሕማማት ዘሰኑይ። ሃይማኖተ አበው። ይቤሉ 318 ርቱዓነ ሃይማኖት። ንሕነሰ ንብል እስመ ወልደ እግዚአብሔር ውእቱ ቀዳማዊ በኵሉ አዝማን ወመዋዕል ህልው ምስለ አብ በከመ አቅደሙ ወጸሐፉ። አልቦ ዘመን ወመዋዕል ዘኢሀሎ ወልድ ምስለ አብ አላ በኵሉ ዘመን ወመዋዕል እስመ ለወልድ ቦቱ አብ ኄር ወኢይትከሃል ከመ የሀሉ አብ ዘመነ ዘእንበለ ወልዱ ወይሰመይ እምድኅረዝ አበ ዘውእቱ ረባሕ። ዳእሙ አብሂ ህልው በኵሉ አዝማን ወመዋዕል ወልድሂ ህልው በኵሉ አዝማን በከመ አቅደምነ ወንቤ ከመ ውእቱ ኢተገብረ አላ ውእቱ ተወልደ ወውእቱ ቀዳማዊ ምስለ አብ እምቀዲሙ በከመ አቅደሙ ወጸሐፉ በእንተ አብ ወወልድ ወበእንተ መንፈስ ቅዱስሂ። ከመዝ ነአምን ከመ መንፈስ ቅዱስ ውእቱ መንፈሰ እግዚአብሔር መንፈስ ፍጹም ጰራቅሊጦስ ውእቱ ዘኢተገብረ ነባቢ በውስተ ሕግ ወነቢያት ወሐዋርያት ወወረደ ላዕለ መድኃኒነ በውስተ ዮርዳኖስ በከመ ሥርዓት በእንተ ክዋኔሁ ለወልድ በውስተ ሰብእ። ነአምን ከመዝ እስመ ውእቱ ነሥአ ሥጋ ፍጹመ እምእግዝእትነ ቅድስት ድንግል ማርያም ወላዲተ አምላክ እመንፈስ ቅዱስ ወአኮ እምዘርአ ሰብእ። ቦቱ ሥጋ ወነፍስ ዘበአማን አኮ በሕሊና ወከመዝ ያድኅን በፍጹም ሰብአ ሐመ ወከመዝ ያድኅን በፍጹም ሰብአ ሐመ። ወካዕበ ይቤ ቅዱስ ባስልዮስ እንዘ ይተረጉም ቃለ ሰሎሞን ዘይቤ እስመ እግዚአብሔር ፈጠረኒ ቀዳሜ ኵሉ ተግባሩ ዝውእቱ አሐዱ እግዚእ ቃለ እግዚአብሔር አብ ዘይብል አነ ውእቱ ፍኖተ ጽድቅ ወሕይወት ወአልቦ ዘይመጽእ መኑሂ ኀበ አብ ዘእንበለ ብየ። ወዓዲመ ለሊሁ ይቤ በአፈ ነቢይ እግዚአብሔር ፈጠረኒ ወረሰየኒ መቅድመ ተግባሩ። ይብል ዘንተ በእንተ ልደቱ በሥጋ ከመ ውእቱ ፍጡር ወግቡር በከመ ጽሑፍ እስመ ብእሲ ተወልደ እምኀበ እግዚአብሔር። ወካዕበ ይቤ ወለዱ ደቂቀ ወአዋልደ። ዳዊትኒ ይብል ልበ ንጹሐ ፍጥር ሊተ እግዚኦ ወኢኀሠሠ ምንተኒ ዘእንበለ ዳእሙ ንጽሐ ልብ። ወዓዲ ይብል መንፈሰ ርቱዐ ሐድስ ውስተ ከርሥየ ወኢዘከረ ካልአ ፍጥረተ። እለኒ ተፈጥሩ ይእዜ ሐዲሳን እሙንቱ ሀለዉ በምግባር ርቱዕ። ይትበሃል ዝንቱ ትርጓሜ በእንተ ትስብእቱ ለመድኅን እስመ ፍጡር ውእቱ ወአኮ በእንተ መለኮቱ። ሰሎሞንኒ ተናገረ ዘንተ በእንተ ጥበብ ዘሀለዋ ታስተርኢ በሥጋ ወለዛቲ ዘከራ ጳውሎስ ሐዋርያ እንዘ ይብል እስመ በጥበቡ ለእግዚአብሔር ኢያእመሮ ዓለም በጥበብ። እስመ ዝንቱ ነገር ዘተናገረ ሰሎሞን ውስተ ነገረ ምሳሌ ወምሳሌሂ ተዛውኦ ውእቱ ወአኮ ከመ ነገረ ትንቢት። እመሰ ለሊሁ ወልደ እግዚአብሔር ይቤ እስመ እግዚአብሔር ፈጠረኒ ለምንትኑ ይትመለክ እንከ እስመ ብሂለ ወለደኒ ይተረጎም በወልደ እግዚአብሔር ወብሂለ ፈጠረኒ በእንተ ትስብእቱ። ወኢንሬስዮ ለዝንቱ ወልድ ዋሕድ ክልኤተ ወኢንቤ ከመ መለኮቱ በህላዌሁ ወትስብእት በህላዌሁ አላ ንብል አሐዱ ህላዌ ወአሐዱ አካል። ወጴጥሮስሂ ሐዋርያ ኢዘከረ ክልኤተ ህላዌ ወባሕቱ አምነ ወይቤ ከመ ክርስቶስ ተሰቅለ በእንቲአነ በሥጋ ወዓዲ በእንተ ልደቱ በሥጋ አብሰሮሙ መልአክ ለኖሎት እንዘ ይብል ናሁ ተወልደ ለክሙ ዮም መድኅን ዘውእቱ እግዚእነ ክርስቶስ። ወብሂሎቱ ዮም ተወልደ ለክሙ አኮ ጥንተ ሀልዎቱ እስመ ህልው ውእቱ እምቅድመ ዓለም አላ ክሡተ ይተረጎም አላ ክሡተ ይተረጎም ከመ ወልድ ዘሀሎ እምቅድመ ዓለም ተወልደ ዮም ከዊኖ ብእሴ። ወካዕበ ይቤ በውስተ አብረክሲስ ዝውእቱ ክርስቶስ ዘሰቀልዎ። ወበኀበ ዓላውያንሰ ይትበሀል እስመ በጊዜ ልደቱ ለወልድ በሥጋ ኮነ ህላዌሁ ለቃል ረኪቦሙ ምክንያተ እምቃለ ሰሎሞን ነቢይ ዘይቤ እግዚአብሔር ፈጠረኒ ውእቱሰ ይቤ በእንተ ልደቱ በሥጋ። ወእመ ዘኮነ ዘከመ ንባቦሙ ከንቱ ዘሰ ተብህለ ከመ ውእቱ ተወልደ ውእቱ ዓዲ ኢየሱስሃ ተሰምየ ወለሊሁ ተሰቅለ በእንተ ህላዌሁሰ እምትካት ለቃለ እግዚአብሔር ይቤ ዳዊት ነቢይ ይቤሎ እግዚእ ለእግዚእየ ንበር በየማንየ። ጳውሎስሂ ይቤ እስመ ክርስቶስ ኃይለ እግዚአብሔር ወቃለ እግዚአብሔር። ሙሴኒ ነቢይ ይቤ ወይቤ እግዚአብሔር ንግበር ሰብአ በአርአያነ ወበአምሳሊነ። ወዓዲ ይቤ ወገብሮ እግዚአብሔር ለአዳም በአምሳለ እግዚአብሔር። ወዓዲ ይቤ አዳም ኮነ ከመ አሐዱ እምኔነ። ወዓዲ ይቤ ወአዝነመ እግዚአብሔር እሳተ እምኀበ እግዚአብሔር። ዳዊትኒ ይቤ አምጽኡ ለእግዚአብሔር ውሉደ አማልክት። ዮሐንስኒ ወንጌላዊ ይቤ ቀዳሚሁ ቃል ውእቱ ወውእቱ ቃል ኀበ እግዚአብሔር ውእቱ ወእግዚአብሔር ውእቱ ቃል። ወከማሁ ቀዳሚሁ እምቀዲሙ ኀበ እግዚአብሔር ውእቱ ወኵሉ ቦቱ ኮነ ወዘእንበሌሁሰ አልቦ ዘኮነ ወኢምንትኒ። ወቶማስ ሐዋርያ ይቤሎ እግዚእየ ወአምላኪየ። ወለዝንቱ ነገር ዘተናገርነ ንሕነ ይቤልዎ ዓላውያን በእንተ ዓለም ወፍጡራን ወበእንተ አማልክተ ሐሰት እለ ተገብሩ በእደ እጓለ እመሕያው ወኢያአምሩ ጽድቀ ወኢየአምኑ በአምላከ ጽድቅ አብ አኃዜ ኵሉ ወወልዱ ዋሕድ ኢየሱስ ክርስቶስ ወመንፈሱ ቅዱስ ማሕየዊ። በረከቶሙ ለእሉ መምህራን የሀሉ ምስሌነ ለዓለመ ዓለም አሜን። ምንተኑ አዐስየኪ በል። ይካ ኵሎ መቅድመ በከመ ቀዳሚ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ዘከመ ታስተርኢ በውስተ ደብረ ማሕው ወትገብር ተአምራተ ወመንክራተ። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ወሀሎ በሀገረ ኢየሩሳሌም መንገለ ሄኖን በቅሩበ ሳሌም በማዕዶተ ዮርዳኖስ እንተ ህየ ይነብር ደብር ዘስሙ ማሕው እንተ ዐውዱ ክፉል ፈለግ ይምነ ወጽግመ ወእንተ መልዕልቴሁ ዐዘቅተ ማይ ዘአውሐዘ እግዚእነ አመ ነበረ ህየ ሠሉሰ መዋዕለ ወሠሉሰ ለያልየ ምስለ ማርያም እሙ ወሰሎሜ ወዮሴፍ አመ ይጐይይ እምሄሮድስ ወደየ በረከቶ ውስተ ይእቲ ዐዘቅት። ወኮነ ፈውሰ ለሕሙማን ወለድውያን ለእለ ይጽሕቁ በአሚን ወዐዘቅት። ቅዱስ ሀሎ እስከ ዮም የሐይዎሙ ለቍሱላን ወይፌውሶሙ ለድውያን ወይገብር ፈቃዶሙ ለእለ የኀሥሥዎ በአሚን ለክርስቶስ። ወሀሎ ዮሐንስ ያስተርኢ ውስተ ውእቱ ደብር ለለ ኵሉ ዓመት አመ 12 ለወርኃ ኅዳር በዕለተ በዓሉ ለሊቀ መላእክት ሚካኤል ወይትናበብ ምስለ ሕዝብ ኅሩያን እስከ ዮም። ዮሐንስ ዘንቤ ዘውእቱ እኁሁ ለእግዚእነ በሥጋ ወእግዝእትነ ቅድስት ድንግል ማርያም ወእግዝእትነ ቅድስት ድንግል በክልኤ ማርያም ወላዲተ አምላክ ሀለወት ታስተርኢ ውስተ ውእቱ መካን አመ 12 ለወርኃ ጥር ወትገብር ተአምረ ወመንክረ በህየ ወስውር እምአዕይንተ አረማውያን ወክሡት ለሕዝበ ክርስቲያን። ኦ እግዝእትየ ቅድስት ድንግል በክልኤ ማርያም ወላዲተ አምላክ በከመ አስተርአይኪ በውስተ ደብረ ማኅው ከማሁ አስተርእይነ ለነ ለአግብርትኪ። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ተአምሪሁ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ዘከመ አሰፈዎሙ ተስፋ ተአምራት ዘይትገበር በእደዊሆሙ ላዕለ ድውያን ወምዉታን ወዘከመ ይትኤዘዙ አጋንንት ለ12 ሐዋርያት ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ነጽሩ ኦ አኀውየ ነፍሰክሙ እምቅድመ ምንዳቤ ወእምቅድመ ዕለተ ድቀት ተዐቀቡ እምውሉደ ቄዳር ጸሊም ኢያስሕቱክሙ እስመ ሀለዎሙ ያስሕቱ ብዙኃነ ሰብአ በሕልያን ዘወርቅ ወዘብሩር። አእምሩ እስመ ጊዜ ዘይከውን ቦቱ ጊዜያት በከመ እቤለክሙ። ወካዕበ ቦቱ ይድኅን በወርቅ ጽሩይ እምነ ደነስ። ኢትፍትዉ ንዋየ ዝንቱ ዓለም ወኢትጹሩ ውስተ ቁናማቲክሙ ወርቀ ወብሩረ ወኢጸራይቀ ወኢተአኀዙ በእዴክሙ በትረ ለእመ ሖርክሙ በፍኖት ወኢታብዝኁ አልባሰ ወኢትረስዩ በአእጋሪክሙ አሣእነ። ወየአክለክሙ አሐዱ ልብስ ዘይከድን ሥጋክሙ። ኢትእመኑ ኃይሎሙ ለእለ ቦሙ መጥባሕት እስመ ኢይሠምር አነ በዝንቱ። አኮ ዘእስሕብ አሕዛበ ኀቤክሙ በመዊአ ንጉሥ ወባሕቱ በገቢረ ተአምራት ዘሀለወክሙ ትግበሩ እስመ አጋንንትኒ ይሰምዑ ወይትኤዘዙ ለክሙ ወይጐይዩ እምቅድሜክሙ ወበእደዊክሙ ይትፌወሱ ድውያን ወእለ ለምጽሂ ይነጽሑ ወበጸሎትክሙ ይትነሥኡ ምውታን እስከ ሰማያት ወምድር ያጸምዑ ቃለክሙ ወይትኤዘዙክሙ መላእክትሂ የዐውዱክሙ ወነገሥት ይፈርሁክሙ። ሑሩ ውስተ ኵሉ አሕዛብ ወጠቢባን ወነገሥት እለ ሀለዉ ውስተ ዓለም ወመሀርዎሙ ከመ ይእመኑ ብየ እስመ አነሂ እሄሉ ምስሌክሙ ወአኄይለክሙ። ኢትፍርህዎሙ ለነገሥት ወኢታድልዉ ወኢትትአዘዙ ለቃሎሙ። አንትሙሰ ስብኩ ውስተ ኵሉ አጽናፈ ምድር እንዘ ትብሉ ቀርበት እምኔክሙ መንግሥተ ሰማያት። ኢትጕየዩ እንዘ የኀሥሡክሙ ወለእመ አስተብዐዱክሙ አሕዛብ ተፈሥሑ እስመ ኢየኀድገክሙ። ወለእመ ቆምክሙ ቅድመ ነገሥት ወጠቢባን ኢተሐልዩ ዘትነብቡ እስመ እሁበክሙ ቃለ ወጥበበ እስከ ይመውእ እባድክሙ። ጥበቦሙ ለጠቢባን እስከ ይመውእ እበድክሙ ጥበቦሙ ለጠቢባን አእምሩ እስመ ኢይትሐጐል እምእለ ተጠምቁ በስምየ ዘእንበለ ፍሬሁ ለዲያብሎስ እኩይ። ባኡ ኀበ ነገሥት ወስብኩ ቅድሜሆሙ በስምየ ወኢትፍርሁ ኵነኔሆሙ ወተዐገሡ በምንዳቤ ዘይበጽሐክሙ እምኔሆሙ እስመ እሬስየክሙ ኵሉ ፍጥረት ይትአዘዙ። እስመ እሬስየክሙ ኵሉ ፍጥረት ይትአዘዙ ለቃልክሙ። ስብኩ ውስተ ባሕር ወየብስ እስመ ሰማያት ወምድር ይሰምዑክሙ ወየዐልዉ ንባቦሙ ወመላእክትየኒ ይወርዱ እምሰማይ ያክብሩክሙ ወይትራድኡክሙ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። አመ ትመጽእ በል። ወኵሎ ሥርዓተ ከመ ቀዳሚ። ይዲ ቅድመ ወንጌል ዘይባልሐኒ እምጸላእትየ ምንስዋን ወዘያሌዕለኒ እምእለ ቆሙ ላዕሌየ እምብእሲ ገፋዒ ባልሐኒ። ቁሙ ወአጽንዑ በል። ይካ ወንጌል ቅዱስ ዘዜነወ ማቴዎስ ቃለ ወልደ እግዚአብሔር። ወንጌል ዘማቴዎስ። ወእምዝ መጽኡ ኀቤሁ አርዳኢሁ ባሕቲቶሙ ወይቤልዎ ለእግዚእ ኢየሱስ በእንተ ምንት ንሕነ ስእነ አውፅኦቶ። ወይቤሎሙ እግዚእ ኢየሱስ በእንተ ሕጸተ ሃይማኖትክሙ። አማን እብለክሙ እመ ብክሙ ሃይማኖት መጠነ ሕጠተ ሰናፔ ወትብልዎ ለዝንቱ ደብር ፍልስ እምዝየ ከሃከ ወይፈልስ ወአልቦ ዘይሰአነክሙ ምንትኒ። ወዝንቱ ዘመድ ኢይወፅእ ዘእንበለ በጾም ወበጸሎት። ወእንዘ ያንሶሱ ውስተ ገሊላ ተመይጦሙ እግዚእ ኢየሱስ ወይቤሎሙ ለአርዳኢሁ ሀለዎ ለወልደ እጓለ እመሕያው ይባእ ውስተ እደ ሰብእ ኃጥኣን ወይቀትልዎ ወአመ ሣልስት ዕለት ይትነሣእ። ድኅረ ወንጌል። በ11 ሰዓት እምሌሊተ ሰኑይ አጽንዑ ኀበ መስተሣህል ወሠናይ በዓለ ኂሩት ወምሕረት ይሴብሕ ጸሎተ ወያከብር ጾመ እስመ እሙንቱ መሠረተ ትሩፋት። ወተስእልዎ አርዳኢሁ ወይቤልዎ በእንተ ምንት ዘኢክህልነ ከመ ናውፅኦ ለሰይጣን። ወውእቱ ይቤሎሙ በእንተ ሕጸተ ሃይማኖትክሙ። አበየ ሰይጣን ከመ ይፃእ እብለክሙ ይቤ እግዚአብሔር። እስመ ለእመ ኮነ ለክሙ ሃይማኖት ህየ እመ ትብልዎ ለዝንቱ ደብር ፍልስ እምዝየ ወበጊዜሃ ፍጡነ ይሰምዕ እምኔክሙ ወኢየዐጽበክሙ ምንትኒ። እስመ ኵሉ ይትከሃል ለምእመናን ወናጥሪ ለነ ተስፋ ዐቢየ ወሃይማኖተ ዘበአማን ዘእንበለ ኑፋቄ ወንትቀሐው ውስተ ፍቅር ዘልዕልት ላዕለ ኵሉ። እስመ ፍቅር ያስተአምን በኵሉ። ወናዝልፍ ጸሎተ ወናፍቅር ጾመ ከመ ንትመጦ ተስፋሆሙ። ክርስቶስ መድኃኒነ መጽአ ወሐመ ወበሕማማቲሁ አድኀነነ። ጸልዩ በእንተ ጽንዐ ዛቲ በል። ክርስቶስ አምላክነ በል። ሰላም ለኪ ማርያም ውድስት በል። ስብሐት ለከ ተዘከርኩ በሌሊት በል። ግናይ ለክሙ ሥሉስ ቅዱስ አዕማደ ብሩህ እሳት በል። ስብሐት ለእግዚአብሔር በል። ጸሎተ ሃይማኖት ለዛቲ ግብረ ሕማማት ኦ ማኅበራኒሁ ለኢየሱስ ክርስቶስ በል። ነዋ በግዑ ወዕቀቦሙ በል። ይዲ ሑሩ በሰላም ወእግዚአብሔር የሀሉ ምስሌክሙ። ወእምዝ ንዑ ወተጋብኡ ውስተ ቤተ ክርስቲያን በሰዓተ ጽባሕ በሰላም። ወይትጋብኡ ውስተ ቤተ ክርስቲያን ካህናት በጊዜ ነግህ ወይጸልዩ መዝሙረ ዳዊት ዘይብል ብፁዕ ብእሲ ዘኢሖረ በምክረ ረሲዓን እስከ ኀበ ይብል ተዐገሡ ወአጽንዑ ልበክሙ ኵልክሙ እለ ተወከልክሙ በእግዚአብሔር። ውዳሴሃ ለእግዝእትነ ድንግል ማርያም ዘሰኑይ በል። ወይበሉ ኵሎሙ ኅቡረ በሰጊድ ወበትጋህ 12 ጊዜ ለከ ኃይል እስከ ተፍጻሜቱ። ወእምዝ ይበል መራሒ በሠለስቱ ስምዕዎኬ ለእግዚእነ ኵልክሙ አብያተ ክርስቲያናት ከመ ዘአክበሮሙ ለኦሪት ወለነቢያት በወንጌለ መንግሥት እንዘ ይብል ክርስቶስ ወልደ ዳዊት ኢይምሰልክሙ ዘመጻእኩ እስዐሮሙ ለኦሪት ወለነቢያት ወኢከመ እንስቶሙ አላ ዳእሙ ዘእንበለ ከመ እፈጽሞሙ። ይቤ እግዚእ በወንጌለ ሰላሙ አማኑኤል ስሙ ማርያም እሙ። ምንባብ ዘዕለተ ሰኑይ በጊዜ ነግህ። ኦሪት ዘልደት። በቀዳሚ ገብረ እግዚአብሔር ሰማየ ወምድረ ወምድርሰ ኢታስተርኢ ወኢኮነት ድሉተ ወጽልመት መልዕልተ ቀላይ ወመንፈሰ እግዚአብሔር ይጼልል መልዕልተ ማይ። ይቤ እግዚአብሔር ለይኩን ብርሃን ወኮነ ብርሃን። ወርእዮ እግዚአብሔር ለብርሃን ከመ ሠናይ ወፈለጠ እግዚአብሔር ማእከለ ብርሃን ወማእከለ ጽልመት ወሰመዮ እግዚአብሔር ለብርሃን ዕለተ ወለጽልመት ሌሊተ ወኮነ ሌሊተ ወጸብሐ ወኮነ መዓልተ አሐደ። ወይቤ እግዚአብሔር ለይኩን ጠፈር ማእከለ ማይ ከመ ይፍልጥ ማእከለ ማይ ወማይ ወኮነ ከማሁ። ወገብረ እግዚአብሔር ጠፈረ ወፈለጠ እግዚአብሔር ማእከለ ማይ ዘታሕተ ጠፈር ወማእከለ ማይ ዘመልዕልተ ጠፈር። ወሰመዮ እግዚአብሔር ለውእቱ ጠፈር ሰማየ። ወርእየ እግዚአብሔር ከመ ሠናይ ወኮነ ሌሊተ ወጸብሐ ወኮነ ካልአ ዕለተ። ወይቤ እግዚአብሔር ለይትጋባእ ማይ ዘመትሕተ ሰማይ ውስተ አሐዱ መካን ወያስተርኢ የብስ ወኮነ ከማሁ። ወተጋብአ ማይ ውስተ ምእላዲሁ ወአስተርአየ የብስ። ወሰመዮ እግዚአብሔር ለየብስ ምድረ ወለምእላዲሁ ለማይ ሰመዮ ባሕረ። ወርእየ እግዚአብሔር ከመ ሠናይ። ወይቤ እግዚአብሔር ለታብቁል ምድር ሐመልማለ ሣዕር ዘይዘራእ በበዘርኡ ወበበዘመዱ ወበበአምሳሊሁ ወዕፀ ዘይፈሪ ወይገብር ፍሬሁ ዘእምውስቴቱ ዘርኡ ዘይወፅእ ዘይከውን በበዘመዱ ዲበ ምድር ወኮነ ከማሁ። ወአውፅአት ምድር ሐመልማለ ሣዕር ዘይዘራእ ዘርኡ በበዘመዱ ወበበአርአያሁ ወዕፀ ዘይፈሪ ወይገብር ፍሬሁ ዘእምውስቴቱ ዘርእ ዘይከውን በበዘመዱ መልዕልተ ምድር። ወርእየ እግዚአብሔር ከመ ሠናይ። ወኮነ ሌሊተ ወጸብሐ ወኮነ ሣልሰ ዕለተ። ወይቤ እግዚአብሔር ይኩኑ ብርሃናት ውስተ ጠፈረ ሰማይ ከመ ያብርሁ ዲበ ምድር ወይፍልጡ ማእከለ ዕለት ወማእከለ ሌሊት ወይኩኑ ለተአምር ወለዘመን ወለመዋዕል ወለዓመታት ወይኩኑ ለአብርሆ ውስተ ጠፈረ ሰማይ ከመ ያብርሁ ዲበ ምድር ወኮነ ከማሁ። ወገብረ እግዚአብሔር ብርሃናተ ክልኤተ ዐበይተ ዘየዐቢ ብርሃን ከመ ይምልክ መዓልተ ወዘይንእስ ብርሃን ከመ ይምልክ ሌሊተ ምስለ ከዋክብቲሁ። ወሤሞሙ እግዚአብሔር ውስተ ጠፈረ ሰማይ ከመ ያብርሁ ዲበ ምድር ወይኰንንዋ ለዕለት ወለሌሊትኒ ወይፍልጡ ማእከለ ሌሊት ወማእከለ ብርሃን። ወርእየ እግዚአብሔር ከመ ሠናይ። ወኮነ ሌሊተ ወጸብሐ ወኮነ ራብዐ ዕለተ። ወይቤ እግዚአብሔር ለታውፅእ ማይ ዘይትሐወስ ዘቦ መንፈሰ ሕይወት ወዖፈ ዘይሰርር መልዕልተ ምድር ወመትሕተ ሰማይ ወኮነ ከማሁ። ወገብረ እግዚአብሔር አናብርተ ዐበይተ ወኵሎ ነፍሰ ሕይወት ዘይትሐወስ ዘአውፅአ እማይ በበዘመዱ ወኵሎ ዖፈ ዘይሰርር በበዘመዱ። ወርእየ እግዚአብሔር ከመ ሠናይ። ወባረኮሙ እግዚአብሔር ወይቤ ብዝኁ ወተባዝኁ ወምልእዋ ለቀላይ ወአዕዋፍኒ ይብዝኁ ውስተ ምድር። ወኮነ ሌሊተ ወጸብሐ ወኮነ ኃምሰ ዕለተ። ወይቤ እግዚአብሔር ለታውፅእ ምድር ዘመደ እንስሳ ወዘይትሐወስ ወአራዊተ ምድር በበዘመዱ ወኮነ ከማሁ። ወገብረ እግዚአብሔር እንስሳ በበዘመዱ ወኵሎ ዘይትሐወስ ውስተ ምድር በበዘመዱ ወአራዊተ ምድር በበዘመዱ ወርእየ እግዚአብሔር ከመ ሠናይ። ወይቤ እግዚአብሔር ንግበር ሰብአ በአርአያነ ወበአምሳሊነ ወይኰንን ዓሣተ ባሕር ወአዕዋፈ ሰማይ ወእንስሳሂ ወኵሎ ምድረ ወአራዊተ ዘይትሐወሱ ዲበ ምድር። ወገብሮ እግዚአብሔር ለእጓለ እመሕያው በአምሳለ እግዚአብሔር ተባዕተ ወአንስተ ገብሮሙ። ወባረኮሙ እግዚአብሔር ወይቤሎሙ ብዝኁ ወተባዝኁ ወምልእዋ ለምድር ወቅንይዋ ወኰንንዎሙ ለዓሣተ ባሕር ወለአዕዋፈ ሰማይ ወለኵሉ እንስሳ ወለኵሉ አራዊት ዘይትሐወሱ ዲበ ምድር። ወይቤ እግዚአብሔር ናሁ ወሀብኩክሙ ኵሎ ሣዕረ ዘይዘራእ ወይበቍል በዘርኡ ተዘሪኦ ዲበ ኵሉ ምድር ወኵሎ ዕፀ ዘሀሎ ውስቴቱ ዘርኡ ዘይዘራእ በፍሬሁ ለክሙ ውእቱ መብልዕ። ወለኵሉ አራዊተ ምድር ወለኵሉ አዕዋፈ ሰማይ ወለኵሉ ዘይትሐወስ ውስተ ምድር ዘቦ መንፈሰ ሕይወት ወኵሉ ሐመልማለ ሣዕር ይኩንክሙ መብልዐ። ወኮነ ከማሁ። ወርእየ እግዚአብሔር ኵሎ ዘገብረ ከመ ጥቀ ሠናይ። ወኮነ ሌሊተ ወጸብሐ ወኮነ ሳድሰ ዕለተ። ወተፈጸሙ ሰማይ ወምድር ወኵሉ ዘውስቴቶሙ። ወኵሎ ዓለመ ፈጸመ እግዚአብሔር ወኵሎ ዓለመ ፈጸመ እግዚአብሔር ወገቢረ ግብሮ። ወገቢረ ግብሮ በስሱዕ ዕለት። ወአዕረፈ እግዚአብሔር በሳብዕት ዕለት እምኵሉ ግብሩ ወባረካ እግዚአብሔር ለዕለት ሳብዕት ወቀደሳ እስመ ባቲ አዕረፈ እምኵሉ ግብሩ ዘአኀዘ ይግበር እግዚአብሔር።